መርሐባ ብኩም ወደላ ዲብ ሀሌኩም ቃድረት ሰላመትና ከበቶ ሓይሳም ወሓይሳት መተቅብለት እብ ወክድ ስቱድዮና እክል ሐይ ሰዓት 8 ጋብእ ሀላ። ናይ እላ ሰዓት አክባር ትግሬይት እግል እቀድምኩም ቱ። አክባር ለእቀድም እግልኩም ዐብዱ ዑስማን አነ። ሰልፍ ለዐበይ አርእስ ለአክባር። ውዛረት ሐርስ ምን አንበጣ ባዶብ ዝህረት እግል ትምጻእ ክምሰል ቀድር ሸርሐት። አቅሊም ቅብለት በሐር ቀያሕ ዐማር ሐርስ ተመር ዲብ ሰኔት ደረጀት ክም ሀለ ተአመረ። ዲበ መንደፈራ ዳፍዖት ባልዒን ዲበ ዝርአት እግል ልግበእ መትፋቀዲ ቀደመ። ዲብ ማሊ እንቅላብ ሕኩመት ክምሰል ገብአ ሸረሐ። ዲበ ኮንጎ አንፋር መትቃወመት ሰላማዊ ሰልፍ ክም ወደው ሸረሐ። ዲብ አሜሪካ ህድግ ምስል ቻይና እግል ትውደ ክምሰልቱ ተአመረ። እት ምፍጋር ጸሓይ አፍሪቃ አንበጦት ባዶብ አንበጣ ለተአፈሪ ዝህረት ጋብእ ክም ሀላ፣ ዲብ መንጠቀትነ ዘልም ለህሌት ዝላም ሄኒ እግል መትፈራይ አንበጣ ዝያድ ውጢት ወድዮ ክም ህሌት ውዛረት ሐርስ ዲብ ኤሬና ዲባ ለአከተ ንድአት ሐበረት። እድንያይት መነዘመት ነብረ ሐርስ እትሊ ወክድ እሊ በአሳስለ አፍገረተ ሐብሬ፣ ሙታብዐት አንበጣ ባዶብ ዲበ ቅብለት ወምፍጋር ጸሓይ ሶማልያ፣ ምፍጋር ጸሓይ ኢትዮጵያ ወምዕዳይ በሐር እት የመን ለትፈናተ ደረጀት ለቡ ዕሸል አንበጣ ባዶብ ክምሰል ረከበ አትአመረት። ጠቢዐት ሐረከት ሻፍገት ለቡ አንበጣ ባዶብ ወዲብ ዐድና ትትርኤ ለህሌት ምን ቅሮራ አስክ ረአስ ዱሜራ ለትትመደድ ኩሉ ግንራሪብ ለትከምክም መትመዳት ዝላም ዲብ ሕሳብ እንደ አታ እተ ለገብእ ወክድ ዲብ መደት ሐጫር እንደ ፈራ ለመጽእ ወራር አንበጣ እግል ልሳድፍ ክምሰል ቀድር ለልእከት አፍሀመት። እት ደንጎባ ውዛረት ሐርስ፣ እዳረት አቃሊም፣ ቅዋት ድፋዕ ወሸዐብ ለቀድየት እብ ዋጅብ እግል ልታብዋ እንደ አትፋቀደት፣ ለገብአት ዝህረት አንበጣ ሕኩመ ሳደፈት፣ ዲብ ባካቶም እግል ለሀላ መክተብ ሐርስ እዳረት አውመ ቅዋት ድፋዕ እግል ለሐብሮ አትፋቀደት። እተ አቅሊም ቅብለት በሐር ቀያሕ እብ ፍንቲት ዲብ ምዴርያት ሽዕብ ግንዳዕ ባጽዕ ለአንበታ ወራታት ሐርስ ተመር ምነ ለሐልፈያ ሰለስ ሰነት እበ ለገብአ ጅህድ ሕበር ለተአትናይት ፍገሪት ትትረከብ ምኑ ክም ህሌት ሸረሐ። ተፋሲሉ ምን መሐመድ እድሪስ መሐመድ። እት አቅሊም ቅብለት በሐር ቀያሕ እብ ፍንቲት ዲብ ምዴርያት ሽዕብ፣ ግንዳዕ ወባጽዕ ለአንበታ ወራታት ሐርስ ተመር፣ ምነ ሐልፈያ ሰለስ ሰነት እበ ገብአ ጅህድ ሕበር ለተአትናይት ፍገሪት ትትረከብ ምኑ ክምሰል ህሌት፣ እት ፈርዕ ውዛረት ሐርስ መስኡል ውሕደት ሐምለ ወፈዋኪህ አሰይድ ዳንኤል ከሰተ ሸርሐ። ዕጨይ ተመር ምን ቀደም 4000 ሰነት ቀደም ተውሊደት ነቢ ዒሳ እንደ አንበታ ክም ሸትል አፍያት ልትአመር ክምሰል ዐላ እንደ ሐበረ አሰይድ ዳንኤል፣ ምን 392 ምትር ምተሐት ጠፋሐት በሐር አስክ 1500 ምትር ምን ለዐል ጠፋሐት በሐር ሰኒ እግል ልፍሬ ምንመ ቀድር፣ እት 1892 ምትር ምን ለዐል ጠፋሐት በሐርመ እግል ልትዐመር ክምሰል ቀድር እንደ ሐበረ፣ እት ለፋይሐ ደማነት ማዩ ለተአከደት ድዋራት ዐድና እግል ልትዐመር ክምሰል ቀድር አፍሀመ። እት ዐድና ሐርስ ተመር ቀደም እንዴ አባደረ ምንመ አንበታ፣ ዲብ አግቡይ አብቀሎት ወራዐዮት ለዐለ ፈሀም ሕዱስ ሰበት ዐላ፣ ክመ ለትሐዜ ፍገሪት እግል ትትረከብ ምኑ ክምሰል ኢቀድረት እንዴ አፍሀመ፣ ምን ሰነት 2017 እንዴ አንበታ፣ ምን ወክድ ዲብ ወክድ እብ ሰብ መቅደረት ፈድላ ተሀይአ ተእሂል ወመሓደራት ላኪን፣ እት ግርጉሱም መከረይ ጥያራት ባጽዕ፣ ቅዋት ጀው ወዶገሊ እተይ ሰኒ እግል ልትረከብ ምኑ ክምሰል አንበታ አፍሀመ። ሐርስ ተመር እብ ነውዕየት ወብዝሔ እግል ልፍያሕ፣ ዲብ ምዴርያት አፍዐበት፣ ፈሮ፣ ሽዕብ፣ ግንዳዕ ወባጽዕ እግል ሐረስቶት፣ ዲብ ባካት ባጽዕ ለህለያ አርበዕ መአሰሰት ሕኩመት እብ ዓመት ሐድ 3000 ለትፈናተ ጅንስ ዕጨይ ተመር ክምሰል ትወዘዐ እንደ አብርሀ፣ እሰነት 2017 ለተአሰሰ መርከዝ ሸትል ተመርመ ለትፈናተ ሸትል እንደ አዳላ፣ ሐረስቶት፣ አፍራድ ወመአሰሳት ክምሰል ለህይብ እንደ ሐበረ፣ ምዋጥኒን ለበክት እግል ልትናፍዖ እቡ ትፋና። በዐል መቅደረት ዐማር ሐምለ ወፈዋኪህ ሻበት ፍትሓዊት ሙሴ እብ ጀሀታ፣ ዕጨይ ተመር ዲብ አቅሊም ቅብለት በሐር ቀያሕ ከም ዕጨይ ዓዲ ዲኢኮን፣ ክም ዒን እተይ ልትርኤ ሰበት ይዐላ፣ እሊ ህዬ ኢፈሀም ለአምጸዩ ክምሰልቱ እንደ ሐበረት፣ ሐቲ ዕጨት ተመር መራሕል ብዞሕ እንዴ ሓለፈት ዲብ ፍሬ ክምሰል ትበጽሕ፣ እተ ክምሰልሁመ ነውዕየት ወአተላላይ ፍሬ ተመር እግል ለህሌ መርዒት ክምሰል ለትሐዜ አፍሀመት። ዲብ ራዕዮት ዕጨይ ተመር ለሸቁ ምዋጥኒን እብ ጀሀቶም፣ ቀደም እላ እብ ሰበት ሓበሮት ጅንስ ወመርዒት ዕጨይ ተመር ፈሀም ክምሰል ይዐለ እግሎም እንዴ ሸርሐው፣ ሐቆለ ተህየበዮም መሓደራት ወተእሂል ላኪን፣ ፈሀሞም ሰበት ዜዳ ፍገሪቱ ፍዕል እግል ልርአው ክምሰል ቀድረው፣ እግል ዝያድ ፍገሪት ህዬ ዝያድ ተእሂል ክምሰል ለአትሐዝዮም ሐበረው። እት አቅሊም ቅብለት በሐር ቀያሕ ሐርስ ተመር ዲብ ምዴርያት ባጽዕ፣ ሽዕብ ወግንዳዕ ምን ሰነት 1994 እንዴ አስተብዳ፣ ምን ካርጅ እበ አታ ሸትል ክምሰል ትመደዳ ልትሀደግ። ሐረስቶት ምዴርየት መንደፈራ ለአባቅላ ዝርኦም ዲብ ወክዱ እግል ለህርሞ ወምን ባልዒን እግል ልንጌ ምታብዐት እግል ሊደው መስኡል ፈርዕ ውዛረት ሐርስ እተ ምዴርየት አሰይድ በረኸት ተስፋስላሴ አትፋቀዳ። ከረም ምን ልሙድ ወክድ እንዴ አደገት ምንመ አንበተት፣ እብ ዓመት ዝያድ 10,000 ሄክታር ክምሰል ዘርአ፣ ሽንራይ፣ ፉል፣ ዳጉሻ፣ ጣፍ፣ ማሼላ ለቡቶ ዝረት ሄኒ፣ ዲብ ደረጀት ሰኔት ክም ሀላ እንዴ ሐበረ አሰይድ በረከት፣ ገሌ ዝረት ዲብ ወክዱ ልትሀረም ሰበት ይሀላ፣ ሐረስቶት ምን ወክድ እግል ልትባደሮ ላካ። ዲብ ገሌ መትነፍዖት በቃዐቱ ለኢተአከደት ድድ ሀረሞ ላቱ ደዋ ክምሰል ልትርኤ፣ እሊ ህኒ ዲብ አርዶም ወዘርኦም ለሰብቦ ደማር ቀሊል ሰበት ኢኮን። ሐረስቶት እምበል ጎማት ሰብ ምህነት ሐርስ ደዋ እግል ኢልትናፍዖ ወእብ ነሐር አዳም እተ ገብእ ሀረሞ እግል ልረክዞ ትፋና። ዲበ ለሐልፈት ሰነት እንዴ ትዘረአ ፍገሪት ሰኔት ለትረከበት ምኑ ዘርእ ሽንራይ ወጂብ እትላ ሰነት እላመ እግል ዝያድ 1700 ሐረስታይ ዲብ ወክዱ ክምሰል ወዘዐ፣ ዲብ ወሬሕ ጁላይ ቅያስ ሰኒ ለባ ዝላም ሰበት ረክበት ፍገሪት ዛይደት ክምሰል ህሌት ሸርሐ። እት ደንጎበ አሰይድ በረከት እብ አደጎ ዝላም እዴ ለገበት እቱ ለዐለት ቃትረት እትሊ ወክድ እሊ ዐቦ ሰኔት ለርኤ ክም ሀላ ሐበረ። እት ምዴርየት መንደፈራ ምን ወሬሕ 4 አስክ ወሬሕ 8 ዝያድ 350 ሚሊ ምትር ዝላም ክምሰል ረከበት ምን ፈሬዕ ውዛረት ሐርስ ናይላ ዐድ ለረከብናሀ ሐብሬ ተአፍህም። እት ምዴርየት ፈሮ ስካን እዳራት ደዋይሕ መሓፊድ፣ ዐሬብቶ ወክምሆሌ ዲበ ሐልፈ አወርሃት ሕኩመት እበ ወዴቶ እግሎም ሰደይት ማሽነሪ ዐገም ኮስራሌ ሰበት ሸቃ፣ እብ ከረም ቅዝር እንዴ ሰደው ግርሆም እብ ዋጅብ እግል ለአስቱ ሰበት አንበታ፣ እት አጥፍሖት አርዶም ለረከዛ ወራታት ሰርግሎ ህለው። እበ ገብእ ለሀላ ወራታት እስክ እላ ዲብ ኩስራሌ 400 ሄክታር ለለዐምር ሐደ 930 ምትር ለሪሙ ዐግም እብ እበን ወጨበል ክምሰል ሸቃ እንዴ ሐበረው ለረአዮም ለሀበው፣ እሊ ምስላ ዲባ ዐድ ዱሉይ ለሀላ እርድ ሐርስ መናበረት ሳብተት ለተአትናይት ሰበት ቱ መዳላዮም እግል ዝያድ ካድም አከደው። ኩስራሌ ሸዐብ ሰለስ እዳረት ደዋይሕ ሕብር ለሸቅወ ወለነብሮ ተዐታ። ሐክመት አቅሊም ቅብለት በሐር ቀያሕ ሰይደ አስመረት አብራ እብ ምዲር ምዲርየት ፍሮ ሰይድ ዑስማን አረፋ እንዴ ተሌት፣ ለእብ ሸዐብ ልሰርገል ለሀላ ሽቁል ሐቆለ ገንሐት ለበርናምጅ ዝያድ ፍገሪት እግል ተህሌ እግሉ አምጽአሙ ለህለው ሰዋልፍ እግል አተላልዎ፣ ሕኔት ምስል ከረም ልትባደሮ ሰነት እብ ግዲደ ግርሆም እግል ልታብዑ ወለአስኑ ትፋኔት። አሰይደ አስመረት እንዴ አትሌት፣ እብ ወራታት ሐርስ እብ ዓመት ሸቅየት ዐግምት ሄኒ ፍንቲት ከርብ ለሀላ ዕጨይ እግል ልትሀወን ላኬት። ሰይድ ዑስማን አረፋ እብ ጀህቱ፣ ፈድላ እበ መሽረዕ ዐዲ ሀሎ ለገብአት እግሎም ሰደይት ሐረስቶት ዲብ ደረጀት ሰኔት ክምሰል በጽሐው እንዴ ሐበረ፣ ለታርፎም ሀላ አጥፍሖት ወአስተዮት ማይ ሰበት ቱ፣ ሐረስቶት እግል ልሰርጉሎ እምበል ሕላለ ከድሞ ክም ሀለው ሸርሐ። መሽረዕ ዐዲ ሀሎ ዲበ ሮብረብያ ሐድ 120 መትር ለሪሙ ጀሪፍ ዲበ ሜላ ካሶ ሄኒ እግል ሲቶ አዳም ወንዋይ ክልኦ ሽርም ክምሰል ሸቃ ምን እዳረት ምዴርየት ፍሮ ለትረከበት ሐብሬ ተአፍህም። እዳራት ደዋይሕ ማሕፊዳ፣ ዐረብቶ ወኩምሃሌ እብ ዓመት ሐደ 1784 ዓኢላት ነቡራ። ዕያደት ኩርምት ምዴርየት ሐጋት ለትወድዮ አትፋዞት ወመሓደራት ዲብ ወቃሎት ዲበ አስባብ ወመሻክል ክምሰልሁመ አግቦይ ዳፍዖት ለልዓዴ ወለኢልዓዴ ሕማማት ለጸንሐ ፈም እብ ዓመት ደሐን እማት ወእጀኒት ዲብ አከዶት እብ ፍንቲት ፍገሪት ሰኔት ክምሰል ረከበት ምኑ ተሐበረ። መስኡላ ዕያደት ሴድየ ነርስ ረመዳን መሐመድ እግል ኤሪና ተሀበየ ሐብሬ፣ ፈድላ ጅህድ ሰብ መቅደረት ዓፍየት ፈም ስካን ዲበ መትነፍዖት ሕክምና እንዴ ትወቀለ ሕማማት ክምሰል ናቅሰ ሸርሐ። ውላደት 100 ምን 100 ፍደይት እጀኒት ሄኒ 85 ምእተይት ባጼሕ ክም ሀላ እንዴ ሐበረ፣ መዓያ ለትመርሐ ነዳፈት ድዋር ዲብ አድመኖት ዓፍየት እግደ ሄኒ ዳፍዖት ሕማም ጥጋዕ ዶር ዐቢ ቀድም ክም ሀሌት አፍሀማ። ምን ሽቢህ መዲነት ሐጋት 35 ኪሎ ሜትር ዲብ እንክር ግብለት ምፍጋር ጸሓይ ለህሌት ዕያደት ኩርምድ እግል እዳራት ደዋይሕ ሸባክ፣ ዐዲ አርህ፣ ዐዲ ዑመር ወምን እዳራት ደዋይሕ ጉላ አቅሊም ጋሽ በርካ ወገሌ ክፋላት ምዴርየት ዔለ በርዕድ እግል ለመጽኡ ክድመት ተህይብ። እት አቅሊም ግብለት ምዴርየት ገለናፍሒ ምግብ ምዴርየት ገለናፍሒ ማይ ተመናይ አክርየ ወፓራዲዞ እግል ጉዳም ሰደይት ገብአት። እብ አሳሲ እሊ ዌድየት ስን ለአግደዎ ዲበ ሰለዳሮ ምሔርበት ገለናፍሒ ዝያደ 355 አልፍ ናቅፋ፣ እት ምዴርየት ማይ ተመናይ 67 አልፍ ናቅፋ፣ ዲብ ምዴርየት አክርያ ዝያድ 139 አልፍ ናቅፋ ወዲብ ዐዲ ሰግዶ ምዴርየት ፓራዲዞ 69 አልፍ ናቅፋ እብ ገበይ እዳረት ክምሰል ካፈላ ወኪል ኤሬና ሐበራ። እሊ ክና ዲብ እንቱ፣ ናዲ ርያደት ተስፋ ለትበረዐዩ 149 አልፍ ናቅፋ ምን 11 ምዴርያት ምግብ እግል ለትፋግረው ምስኩናም ተህየባ። ሕድ እባ ሸቤህ ዲብ አቅሊም ግብለት መሕበር ምሔርበት ሐርብ ምስኩናም ዲብ ምዴርየት ማይ ምኔ እግል ለሀለው 18 አንፋር ወግድዓም እግል ክል ምኖም ከሰደይት እብ ማል ሀባ። ሓይሳም ወሓይሳት መተቅበለት ናይ ዮም ምሴት አክባር ትግረይት ዲብ እለ ታምም ሀላ። ምስል ለተለ በርናምጃት ምሴት ኬር ወበርከት።